บอกว่ามาตะเกผิดละไอ้แม้สัวชื่ออ่ะกว่าเอ้อบาเลยมิโนตียะล่ะเอ้อน่ะတော့มิโนเลยผิดเลยงาเลยผิดเลยกว่าไม่เหลวผิดเย็นๆกระเดะอ่ะเนี่ยจนเราไอ้ไอ้แม้โอตะเกผิดละแค่โลเอ็มอ่ะโอผิดมล่ะแชร์บูโลไม่ฉินไล่บาเนี่ยอารมณ์ไอ้ดิเอ็มอ่ะตะคู่ก็တော့အကုန်လုံးနှိပါဖြစ်လာချဲ့ကြပြီအဲ့တော့ဗာလဲဆိုဒီမှာပြဒီမှာတကယ်ဖြစ်လာတဲ့ MS ဆိုတာဒါပဲရှိတယ်တဲ့ဟာမင်းတို့မလိန်နဲ့မင်းတို့မလိန်နဲ့ငါလည်းမလိန်ဘူးကငါညင်ကလေးရလို့ဒီ MS တကယ်ဖြစ်လာခဲ့ဖူးပါတယ်အေး not the cool လည်းမလိန်နဲ့ကွာငါလည်းမလိန်ဘူးအေးဒီတစ်ခုလည်းငါလည်းမလိန်ဘူးဗာလဲဆိုဒီမှာသမီးမစားရှင်နဲ့သူများပြီးတော့မိမိသူများသမီးမစားရှင်ပါကွာလက်တွေရှေးတယ်အေးငါတို့ကြတော့ကွာသမီးမစားရှင်ဖုံးအောင်လိုက်ပြီးတွင်းရယ်ကွာဟေး boy အဲ့ဗာလဲတီးလာအေးမိတို့လည်းမလိန်နဲ့ငါလည်းမလိန်ဘူးကွာဒါငါဖြစ်နေတယ်ငါဖြစ်နေအခုခင်မရေးစားမထားရှင်သေးဘူးဟုတ်တယ်အတူတူပဲမတူဘူးဗျာကျွန်တော်ကမထားတာခပြားကမှရတာလို့တီးလားအဲ့ဒါတီးလားအဲ့ပါလေကျွန်တော်မထားတာကွာအမီတို့ကမှရတာအဲ့ဒါပဲပြောရှင်တယ်ဟုတ်လားကျွန်တော်မထားတာအမီတို့ကမှရတာအဲ့ဒါကွာသွားပြီကွာပြီးတော့ကီးဖြူကီးမဲတကောင်သေးချိမဲပဲမှเออไอ้ดิกระเปียงามาตะโดกว่าอามาตะโดกว่าพี่รอกีฟิวกีเมกาบาโลตะกองแท้ผิดเนี่ยดาเลยห่มเลยงาเลยไอ้ด่าซินซ้าเนี่ยกว่ากีฟิวเยกีเมเยนกองผิดมาดิบาโลกีฟิวกีเมตะกองแท้บาโลตะกองแท้ต้องผิดเนี่ยดาโดตัวบาเลยเออตีนกูมามายีตากว่ามิงตาตะเกยอกยาซีมิงกะเลตะยอกอปอလက်ပါစရာလုံးဝမလို့အေးဟုတ်တယ်မင်းတို့တကယ်ရောက်ကြစင်ကွာမင်းကလေးရပေါ်လက်ပါစရာမလို့ဒါပေမဲ့အော်မှာကိုမမှာကွာနှုတ်ကရင်ရောနှုတ်ကရင်ရောအဲဒါနှုတ်ကရင်ရောမသိတော့ဘူးကွာ another cool ကြည့်ကြည့်ตีลุตะเยผิดาถ้าบ่တော့เอดิกาวูนอผู่ยี่อ่ะเบงก็ยะลาละซินซ้าลุเหมียวဟုတ်တယ်กัวอีตีรุไกลุเอดิกาวูนมาป่าเว้ยเนี่ยบ่าลุตะเยตั๊บผิดมาเอดิกาวูนจี้อ่ะเบงก็ยะลาละสอละซินซ้าเสียเว้ยเอปี้တော့กัวตะเยต้วยเนี่ยละตะเยก็တော့มิงกะลีฤเว้ยต้วยเนี่ยละกัวยอกยาลีตะเยสอไม่ရှိอูเอ้อบ่าละเออยกยาฤတွေကပဲအကုတ္တမရှိတာလားမင်းကလေးတွေကပဲအကုတ္တများလို့တက်ရဲလာဖြစ်တယ်လားအဲ့ဒါလည်းစဉ်းစားရှာပဲဟုတ်တယ်မလားအဲ့ဘာကြောင်းလဲဆိုတော့ကိုမမရေးသွားကြပါအောင်လင်ညာတက်ပြင်မဲ့လင်ညာတက်တဲ့တញင်ချင်းကစိတ်ပင်စားဖို့ကောင်းတယ်ဟုတ်တယ်မလားအဲ့ဒါဟုတ်တယ်မလားတို့ကြောင်းတုံးမှာကြုံဖို့ကြနိုင်မယ်လို့ချင်ပါလင်ညာတက်တဲ့လင်ညာတက်ပြင်မဲ့လင်ညာတက်တဲ့တញင်ချင်းကစိတ်ပင်စားဖို့ကောင်းတယ်အာဒီမှာကျွန်တော်ဘယ်ကိုသွားပြီးတတိယလဲဆိုတော့ကျွန်တော်လိတန်းတော့ကကွာတတိယကိုသွားပြီးတော့တတိယဘာတွေပြောမှာထားလိုက်မနေ့တုံးနေကြီးမှာအမေရုပ်တရက်ကျွန်တော်အခန်းထဲကိုရောက်လာတယ်မီအာအချင်ရောင်ဆောင်နေတာအချင်ရောင်ဆောင်နေတာဒါမင်းတို့လည်းဖြစ်နေမယ်လို့ချင်ပါလေမနေ့ရောင်အမီရုပ်တရက်အခန်းထဲကိုရောက်လာတယ်လေဘလိုဟန်ဆောင်ပြီးအိတ်ကြရတယ်တော့ငါလည်းမသိဘူးပါမတူကြဘူးပေါ့နော်ကိုကိုရေညစာစားတော့မှမဟုတ်လားမိအပူပေးပြီးနှွေးလိုက်တော့မင်းနော်ချင်းလေးတဘောတဲ့မိမကျွမ်းစင်နဲ့နော်တဲ့ဟေး boy ကိုရေညစာစားတော့မှမဟုတ်လားတဲ့ညစာပင်မှာတော့ညစာပင်မှာတော့ပြီးတော့မိအပူပေးမယ်တဲ့เบมาเลมีพี่รอเบมาเลญาซากว่ามีเนี่ยตูมีญาลิงงาတော့မမြင်ဘူးกว่าญาซาซาတော့မဟုတ်လားတဲ့ปูเปပြင်းနှိမ့်လိုက်တော့မင်းဟုတ်ကောင်ကလည်းချစ်လေးတဘောမိမကြမ်းစင်နဲ့တော့
ตะเก้ก่อนเลยนอกตะคุกจริงๆนอกตะคุกวะดีเอ็มงามไม่ใช่แบบพี่ตัวเมียชินเลยยกย่าเปียวเนาะแอมเลยชินเนี่ยวิ่งชินเนี่ยตัวเดียวมันตะปงจีฮะไม่รู้ยกย่าไอ้ลูกมีเมาไอ้ลูกตัวไปรอดีเอ็มงามไม่ใช่แบบพี่ตัวเมียชินเลยตัวไปรอมาเปียวตีมือวะเปียวอินกูขันวะပြောတဲ့သူရဲ့နေရာမှာဝင်ချင်တဲ့သူတွေတပုံကြီးဆိုတော့ဒါစဉ်းစားရှာပဲအဲမိတို့တော့မပြောမင်းစင်းနဲ့လို့ပြောရှင်ပါတယ်အဲ့ဒါအကြံပြုရှင်နေပါတော့တော်ပြီမိမကတော့အဲ့လိုမပြောပါနဲ့ပြောရင်ခံဟုတ်ပြီနောက်တစ်ခုဆရာတမီးရတော့ကြာအင်ကာသားနဲ့လက်ထပ်ရင်ဘာဖြစ်နိုင်လဲအွန်လိုင်းဗီဒီယိုရှာဥမာကိုတော်မီထားတယ်ပေါ့နော်ဒီဆရာကလည်းဒီများဖြစ်နိုင်ပါလေอาเสียตะมิงกะตอกยาอินกาตะเนี่ยเล็ดถ่ายยังบ่ผิดไหนมะเลยลิเมียผิดไหนเลยห่อเลยลิเออตอกยาตะมิเนี่ยอินกาซาเล็ดถ่ายลิเมียผิดไหนผิดไหนเลยลิเมียผิดตาเว้ยลิบ่ห่อบ่ล่ะบ่ห่อบ่ล่ะห่อเด้บ่ห่อบ่ล่ะห่อเด้ตอกยาตอกยาตะมิเนี่ยอินกาซาเล็ดถ่ายลิเมียผิดไหนเลยตอกยาตะเนี่ยอินกาตะมิเล็ดถ่ายเลยติเมียผิดดาเว้ยดิตะนี้หน่วยเนี่ยตะนี้ล่ะเล็ดแฉ่เล็ดติเมียผิดมาเว้ยดิเออไม่เสียมะรู้ติล่ะอินบีดิงเสียออกตับพี่รอไม่เมียบาเนหอบาเนอารมณ์จุนเนี่ยตะตูไลฟ์โปรจีม้อปျော်สุยแค่ได้ด้วยอารมณ์โกสุติมานอกวิดีโอมาจุนเราอ่าชีเสียเล็ดนี่เปลี่ยนไปแล้วส่งตึกใจอย่างกว่าอารมณ์ซีวา